ຄືຂ້ອຍເລີຍ ໝູ່ເວົ້າໃຫ້ວ່າລູກບໍ່ມີພໍ່. ຢ່າເວົ້າໃຫ້ກັນຈັ່ງຊັ້ນທຸກຄົນເນາະ. ບັນຫາຂອງຜູ້ໃຫຍ່ເຮົາກໍບໍ່ສາມາດຮູ້ໄດ້ ມັນຫຼາຍໆຢ່າງເນາະ. ເມື່ອພໍ່ແມ່ປະຮ້າງກັນ ຫຼື ແຍກທາງກັນ ນັ້ນໝາຍຄວາມວ່າເຮົາກໍຍັງມີພໍ່ມີແມ່ຢູ່ ຕ່າງແຕ່ວ່າອາດເພິ່ນບໍ່ໄດ້ຢູ່ນຳເຮົາຄືຕອນຍັງນ້ອຍເນາະ. ບໍ່ແມ່ນພໍ່ແມ່ຕຸຍເຢໄປຈັ່ງຊີ້ນະ ມັນບໍ່ແມ່ນ. ນັ້ນແປວ່າຍັງມີພໍ່ຢູ່ເດີລູກເດີ ກໍຍັງມີແມ່ເນາະ. ຕ່າງແຕ່ວ່າມັນອາດຈະບໍ່ໄດ້ເປັນຄືຢ່າງແຕ່ກ່ອນເນາະ. ຄືຢ່າງນາງໜູເນາະ ກໍຜູກພັນກັບແມ່ຫຼາຍກ່ອນ ສ່ວນຫຼາຍຢູ່ນຳພໍ່ແມ່ກ້ອຍ ແລ້ວກໍຕິດ ຄືຈັ່ງຊີ້ແຫຼະ ມາຢູ່ນຳກ້ອຍຈັ່ງຊີ້ ຕິດກ້ອຍພີ້ຊ້ຳຫຼາຍກວ່າຕິດພໍ່ ມັນເປັນຈັ່ງຊັ້ນໄດ໋ທຸກຄົນ. ຄວາມຜູກພັນກັນອະໄລທຳໄມ ມັນກໍມີເຫດແລະຜົນຂອງມັນຫຼາຍໆຢ່າງຫັ້ນລະເນາະ. ເຮົາບໍ່ຢາກເວົ້າເຖິງເລື່ອງຜູ້ໃຫຍ່ ເພາະສະນັ້ນແລ້ວ ມື້ນີ້ເມື່ອເຂົາປະຮ້າງກັນຈັ່ງຊີ້ນະ ເພາະສະນັ້ນແລ້ວ ສິ່ງທີ່ເຮົາແຄກໍຄືນີ້ແຫຼະ ຄວາມຮູ້ສຶກໃຫ້ກຳລັງໃຈເຊິ່ງກັນແລະກັນ. ມັນບໍ່ມີໃຜຢາກໃຫ້ເກີດ ບໍ່ມີໃຜຢາກໃຫ້ເປັນແບບນັ້ນເນາະ. ເພາະສະນັ້ນຫັ້ນນະທຸກຄົນ ແປພໍ່ແມ່ປະກັນກະ ເຮົາຍັງມີພໍ່ ແລະ ຍັງມີແມ່ຢູ່ຄືເກົ່າ ຕ່າງແຄ່ວ່າອາດຈະບໍ່ໄດ້ຢູ່ນຳເຮົາແບບເກົ່າໃນເມື່ອແຕ່ ຄືມື້ກ່ອນເນາະ. ລູກເຂົ້າໃຈຢູ່ຕິ? ເພາະວ່າກ້ອຍນະສອນຕະຫຼອດ ບອກຕະຫຼອດເນາະ ໃຫ້ເຂັ້ມແຂງ ໃຫ້ເຂົ້າໃຈ. ຄືເຮົາເກີດມາເປັນຄົນແລ້ວທຸກຄົນ ບໍ່ສາມາດຮູ້ໄດ້ວ່າເຮົາຈະເຈີຫຍັງແດ່ ຈະມີບັນຫາຫຍັງແດ່ເຂົ້າມາ. ແຕ່ສິ່ງທີ່ສຳຄັນກໍຄື ຕ້ອງເຂັ້ມແຂງເນາະ ນ້ອຍກໍຢ່າ ຕ້ອງສູ້. ກ້ອຍບອກແລ້ວ ນ້ອຍກໍຕ້ອງສູ້ ເຂົ້າໃຈຕິ? ນ້ອຍກໍຕ້ອງສູ້ ນ້ອຍກໍຕ້ອງທົນ ເພາະວ່າມັນເຈີມາແລ້ວເດ້ ສະຖານະການມັນມາແລ້ວເດ້ ຈັ່ງຊີ້ນະ. ເພາະສະນັ້ນແລ້ວເນາະ ກໍອົດທົນໃຫ້ມັນຫຼາຍເດີລູກເດີ. ພິສູດຕົວເອງໂລດ. ຄັນເຂົາວ່າລູກບໍ່ມີພໍ່ກະເຮັດຕົວເອງໃຫ້ມັນເກັ່ງກວ່ານີ້ ໃຫ້ມັນດີກວ່ານີ້ ໃຫ້ມັນໄດ້ເງິນຫຼາຍກວ່ານີ້ ເຂົ້າໃຈຕິ? ບໍ່ແມ່ນເພິ່ນວ່າລູກບໍ່ມີພໍ່ຊິຄຽດ ຊິໄຫ້ ຊິຮ້ອງ ບໍ່ຕ້ອງໄຫ້ ເຂົ້າໃຈຕິລູກ? ມື້ນີ້ງານເຊຣຳເຂົ້າເນາະ ກໍຄືຊື້ສາມແຖມສອງ ຍົກກະຊັບຮູຂຸມຂົນ ລົດລອຍດຳລອຍແດງ ລົດຝ້າລົດກະ ລ້າງສະບູກີວີພ້ອມເດີ. ລ້າງໜ້າສະອາດ ສິວບໍ່ເກີດ ຝ້າບໍ່ຂຶ້ນ ຜູ້ໃດທີ່ມັກເປັນສິວອຸດຕັນ ສິວຊຳເຮື້ອ ສິວເຮື້ອຣັງ ແລ້ວທີ່ສຳຄັນຄືໃຊ້ໂອເຄກັນແດດ ນຽນໃນທຸກສະພາບຜິວ ເປັນກັນແດດ ກັນນ້ຳ ຄຸມມັນ ກັນເຫື່ອ ບໍ່ເປັນສິວອຸດຕັນ. ຕົບດ້ວຍໂອເຄແປ້ງ ໂອເຄແປ້ງບອກເລີຍໂຄດນຽນ ປົກປິດ ຄຸມມັນ ກັນເຫື່ອ ກັນນ້ຳ ປົກປິດລອຍດຳລອຍແດງ ປົກປິດຫຼຸມສິວ ຄຸມສິວ ປົກປິດຝ້າກະ ປົກປິດຈຸດດ່າງດຳຄັກສຸດ. ຢ່າລືມພິມຄຳວ່າສົນໃຈໃຕ້ຄລິບນີ້ ໃຫ້ກຳລັງໃຈນາງໜູນຳກັນທຸກຄົນເດີ. ມຶງກະຍັງມີແມ່ ແລ້ວກະຍັງມີພໍ່ຢູ່ເດີ. ເຂົ້າໃຈຕິ? ຖ້າຜູ້ຍິງທີ່ມີມົດລູກຕົກຂາວ ລົງຂາວ ເຈັບທ້ອງນ້ອຍ ມົດລູກຢ່ອນ ມົດລູກອັກເສບ ມົດລູກບໍ່ເຂົ້າອູ່ ຍ່າງຫຼາຍກະເຈັບມົດລູກ ມົດລູກຢ່ອນກາຍເປັນຍ່ຽວຢອດຈັ່ງຊີ້ນະພີ່ນ້ອງ. ແຕ່ງງານຫຼາຍປີບໍ່ມີລູກເພາະມົດລູກບໍ່ດີ ປ່ຽນຜູ້ຊາຍຕະຫຼອດ ປ່ຽນຜູ້ບ່ອຍມາກ ຊ່ວງລ່າງພັງ ຊ່ວງລ່າງຮ້າວ ຊ່ວງລ່າງເນົ່າ ຊ່ວງລ່າງບໍ່ແໜ້ນຈັ່ງຊີ້ນະ. ຕົກຂາວຍ້ອຍ ຕົກຂາວເຮື້ອຣັງ ກິນໂອເຄຣີແພສອງເມັດກ່ອນນອນ ຍົກກະຊັບມົດລູກແມ່ຫຼັງຄອດ ກິນໄດ້ເດີ ເພາະມັນຂັບນ້ຳເຂົ້າປາອອກພ້ອມ. ແລະທີ່ສຳຄັນເຮັດໃຫ້ເຮົາຟື້ນໂຕໄດ້ໄວ ລ້າງລາຊະນິຮອຍ ອັນນີ້ຂ້າເຊື້ອລາ ຜູ້ຍິງຜູ້ຊາຍ ຜູ້ນ້ອຍຜູ້ເຖົ້າ ແມ່ຖືພາລ້າງໄດ້ ລ້າງປຸບຫອມປັບ ສະອາດທັນທີ ເຊັດເນັດເລີຍຄ່ະ ຄືສຸດຈຶ້ງ.